ଜୁହାର, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ତରଫରୁ ଆଜିର ଉପସ୍ଥାପକ ମୁଁ ଅନନ୍ତ ଗୋପାଲ। ତ ଦର୍ଶକ ବନ୍ଧୁ, ଆପଣମାନଙ୍କର ଭଲ ପାଇବା, ଆପଣମାନଙ୍କର ସାହାଯ୍ୟ ସହଯୋଗରେ ଆମେ ଅନେକ ଗାଁକେ ଯାଇକରି ଅନେକ କଳାକାର ସହିତ ସାକ୍ଷାତ କରୁଛୁଁ। ତ ଆଜି ବି ହେନ୍ତା ଗୋଟେ ଗାଁକେ ଆଜି ଆମେ ଆସିଛୁଁ, ଏନ୍ତା ଜଣେ କଳାକାର ପ୍ରତିଭା ଅଛନ୍, ଆଉ ସେଇ କଳାକାର ନାଁ ହେଲା ବିକ୍ରମ ଗୋପାଲ ଆଜ୍ଞା, ଆଉ ତାଙ୍କର ଗାଁ ଚିଲଚିଲା, ତାଙ୍କର ପଞ୍ଚାୟତ ବ୍ରାହ୍ମଣ ଛେଣ୍ଡିଆ, ତାଙ୍କର ବ୍ଲକ ଧର୍ମଗଡ଼, ଜିଲ୍ଲା କଳାହାଣ୍ଡି। ସେଇ ଗାଁରେ ଅନେକ ଗୁଡ଼ା କଳାକାର ଭିତରେ ଜଣେ କଳାକାର ଅଛନ୍। ତ ସେଇ କଳାକାରକେ ଆମେ ଭେଟମା, ତାଙ୍କର ପରିଚୟ ତ ଆପଣମାନେ କହିଦେଇଛନ୍, ତଥାପି ବି ଜାଣମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ତ ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ମୋର୍ ନାଁ ବିକ୍ରମ ଗୋପାଲ, ଘର୍ ଚିଲଚିଲା, ପୋଷ୍ଟ ବ୍ରାହ୍ମଣ ଛେଣ୍ଡିଆ, ଥାନା ଧର୍ମଗଡ଼, ଜିଲ୍ଲା କଳାହାଣ୍ଡି। ମୁଁ ଜଣେ ଘୁମରା ଗାୟକ। ଆଜ୍ଞା ସାର୍। ଆରୁ ଅନେକ ଥର ବି ଘୁମରାରେ ଗୀତ ଗାଇ ଆସୁଛୁଁ। ଆଜିକି ଆପଣମାନେ ସବୁ ଜାଗାରେ ବି ଦେଖୁଛନ୍ କି ଆଜିକି 24-25 ବର୍ଷ ହେଲା ଆପଣକେ ଦେଖଲା ଭିତରେ ଏବେ ଗୋଟେ ବି ଆହୁରି ଗୋଟେ ଗୀତ ଶୁଣାବି ବୋଲିକରି ସେଥିର୍ ପାଇଁ ଟିକେ ଆରି ଆଉ ଭେଟଲି ଆଉ ଟିକେ ଆଉ। ଆଜ୍ଞା, ଆମର ଦର୍ଶକ ବନ୍ଧୁମାନେ ଆପଣକେ ମନେ ପକଉଛନ୍, ତ ଆପଣ ଯେହେତୁ ଆମର ଚ୍ୟାନେଲରେ ଅନେକ ଗୀତ ଦେଇଛନ୍, ଆଉ ସେ ଗୀତରେ, ଗୀତ ମାନକେ ଯେନ୍ଟା କି ଅନେକ ଅନେକ ମାନେ ଘଟଣା ଘଟୁଛେ, ଯେନ୍ଟା କଳିଯୁଗ ରୀତିନୀତିରେ ଚାଲିଛେ, ସେ ବିଷୟରେ ଆପଣକେ ଟିକେ ମନେ ପକାସନ୍ ଆମର ଦର୍ଶକ। ଆଜ୍ଞା। ତ ଆପଣ ଆମର ଦର୍ଶକ ବନ୍ଧୁମାନକେ ଆପଣ ଟିକେ ଯେନ୍ ମାଧ୍ୟମରେ ଟିକେ ଗୋଟେ ଗୀତ ଶୁଣେଇ ଦିଅନ୍। ଆଜ୍ଞା। ତ ଆଉ ଟିକେ ଜୋରରେ ଟିକେ ମନେ ପକାଇବେ। ଠିକ୍ ଅଛି ସାର୍। Sir, sir. ଜାଗ୍ରତରେ ଥାଅ ଜନତା, ଅଲପେ ଘଟୁଛେ ବହୁତ କଥା, ଜାଗ୍ରତରେ ଥାଅ ଜନତା। ବଙ୍ଗଳାଦେଶର ଘଟଣା, ହିନ୍ଦୁ ଉପରେ ନିର୍ଯାତନା, ଓଡ଼ିଶାକୁ କରି ବାହାନା, ଆଲୁକୁ କଲା କଟକଣା। ଅଧର୍ମୀ ବଙ୍ଗାଳୀ କେଡ଼େ ଅତ୍ୟାଚାରୀ, କେଡ଼େ ଅତ୍ୟାଚାରୀ। ହିନ୍ଦୁ ଏକା ଜାଣେ ହିନ୍ଦୁର ବ୍ୟଥା, ଜାଗ୍ରତରେ ଥାଅ ଜନତା। ସଦା ଅବହେଳା ପ୍ରକୃତି, ଦେଖି ଜଟିଳ ପରିସ୍ଥିତି। ଛାଡ଼ି ନିଜର ଭିଟା ମାଟି, କେତେ ଗଲେ ଦାଦନ ଖଟି। କେତେ ଯେ ଦାଦନ ହାରିଲେ ଜୀବନ, ହାରିଲେ ଜୀବନ। ଗ୍ରୁପ ସିନା ବଢ଼ାଇ ଦେଲା ଚିନ୍ତା, ଜାଗ୍ରତରେ ଥାଅ ଜନତା। 5-6 ବର୍ଷର ପିଲା ମୋବାଇଲକେ ଘନିଷ୍ଠ କଲା। ମୋବାଇଲକେ ଦେଖି ଦିନ ସାରା ପାଠ ପଢ଼ାକେ ଭୁଲିଗଲା। ଉପଯୁକ୍ତ ଝିଅ ଫେସବୁକ୍ ଚାଟିଂ କରେ, ଫେସବୁକ୍ ଚାଟିଂ କରେ। କେବେ ନାଇଁ ମାନେ ମା ବୁଆର କଥା, ଜାଗ୍ରତରେ ଥାଅ ଜନତା। ନାରୀ ଉପରେ ଅତ୍ୟାଚାର, ନିଜର ବି ହେଲେଣି ପର। ଖୋଲା ହେଲା ରତ୍ନ ଭଣ୍ଡାର, ମାଲିକା ବଚନ ଅଟଳ। ବିଜୟ ଭାବନା ଲାଗୁଛେ ଛାନିଆ, ଲାଗୁଛେ ଛାନିଆ। ସବୁ ଦେଖୁଛେ ସେ ଦାରୁ ଦେବତା, ଜାଗ୍ରତରେ ଥାଅ ଜନତା। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆପଣଙ୍କର ମୁହଁରୁ ଅନେକ ଗୁଡ଼ା ଗୀତ ଯେନ୍ ଆମେ ଶୁଣଲୁ, ତ ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ଯାହା ହଉ, ବଙ୍ଗାଳ ଠାରୁ ଆମର ଯେନ୍ କି ପୁରୀ ମନ୍ଦିରରେ ଆନିକରି ଆପଣ ଯେନ୍ ଥୋଇଦେଲେ ଯେନ୍ ବିଜୟ ଆଜ୍ଞା, ତ ସେ ଆଜ୍ଞା ବି ବହୁତ ବହୁତ ଧନ୍ୟବାଦ। ତ ଏଇଭଳି ଆପଣ ଏଇଟା ମାନେ ଘୁମରାରେ ପରିବେଷଣ କରସନ୍ ନା ଆପଣ ଯେନ୍ଟା କି ଆମର ନୂଆଖାଇ ଭେଟଘାଟ, ଆପଣଙ୍କର ମନୋରଞ୍ଜନ କାର୍ଯ୍ୟକ୍ରମରେ ଟିକେ ପରିବେଷଣ କରସନ୍, ସେ ବିଷୟରେ କିଛି କହନ୍। ଆଜ୍ଞା, ମୁଇଁ ତ ବେଲେ ଆଜି ଯେନ୍ ଜାଗା ଗଲେ ସେନ୍ତି ଗୀତ୍ ଗାଇସି ଆଜ୍ଞା। ଆଜି ଘୁମରାରେ ଗୀତ୍ ଗାଇସି ବୋଲି ମାନେ ନାଇଁ ସେ। କାଲ୍‌କେ ସ୍କୁଲକେ ଡାକବେ ଦେଶାତ୍ମକ ଗାଇବି, କାଲ୍‌କେ ବିହା ଘରେ ଡାକବେ ସମ୍ବଲପୁରୀ ଗାଇସି, ଏନ୍ତି କରି କୀର୍ତ୍ତନକେ ଡାକବେ ଭଜନ ଗାଇସି ଆଜ୍ଞା, ଜାନଲେ କେଁ? ଇଟା ହେଟା ମୋର୍ ସେ କ୍ୟାସେଟ୍ ଫ୍ୟାସେଟ୍ ଗୀତ୍ ଇଟା ହେଟା ମୁଇଁ ଗାଇବାର ବୋଲେ ମୋର୍ କି ଇ ନାଇଁ ସେ, ଜାନଲେ କେଁ? ମୁଇଁ ଯେନେ ଯିବି ସେ ଗୀତ୍ ବନାସି ଆର୍ ଯାଇସି, ଜାନଲେ କେଁ? ଆର୍ ବାକି ସମ୍ବଲପୁରୀକେ ହେନ୍ତି ସମ୍ବଲପୁରୀ ଗାଇଦେବି, ଲୋକର୍ ମନକେ ଦୁଃଖ କଷ୍ଟ ହେଲା ପରେ ଗୀତ୍ ନାଇଁ ଗାଏ ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର ଲାଗଲା, ବହୁତ ଖୁସିର କଥା। ଦର୍ଶକ ବନ୍ଧୁ, ଦେଖନ୍ ଟିକେ ଆମର ଯେନ୍ କି ଚ୍ୟାନେଲ୍ ମାଧ୍ୟମରେ ଯେନ୍ ଆମେ ଆଣିଛୁ କଳାକାର ଆଜ୍ଞାକେ, ତ ଆମର ଚ୍ୟାନେଲ୍‌କେ ଟିକେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ଆଉ ଘଣ୍ଟି ଟିକେ ଦବେଇ ଦେବେ। ଆଉ କମେଣ୍ଟରେ ଲେଖବାଟା ଜମାରୁ ନେଇ ଭୁଲବେ। ତଥାପି ଆମେ କେନେ କଳାକାରମାନେ ଅଛନ୍, କୋଣ ଅନୁକୋଣରେ କଳାକାରମାନକେ ବି ଆମେ ନେଇକରି ଆପଣଙ୍କ ସମ୍ମୁଖକେ ପହଞ୍ଚାମୁ ଦର୍ଶକ ବନ୍ଧୁ। ରହୁଛି ଦର୍ଶକ ବନ୍ଧୁ, ନମସ୍କାର।